ክርን ሰእዮብ። ሰላም ዐለይኩም። ሓይሳም መተንስያትና ዮም 13 ያናይር ሰነት 2023 እግል ዮም ለዳለ አኽባር እግል ቅራብልኩም ክሰል ፍርስ አኽባር። ኤረትርያ ዕድውየት ኢጋድ እታ እግል ተአቅብል ጅህድ ገብእ ሀላ። እዳረት ፑንትላንድ ምስል ሕኩመት መርከዝየት ሶማል ለዐለት እለ ዕላቀት እግል ትብተክ ቱ ትበሀላ። ለአበይ ርእስ አክባር ሰመ ጽንሐኩም፣ ተፋሲሉ ልተላሌ እግልኩም። እት መሃም መንጠቀት ርኩዝ ክም ሀለ ለልትሀደግ ሐዲስ ርኢስ ኬንያ ዊልያም ሩቶ፣ ኤረትርያ እት ተጀሜዕ መንጠቀት በህለት ድወል ኢጋድ እግል ትትሓበር ወጅምድት ለህሌት ዕድውየተ እግል ተአቅብላ ጅህድ ወዴ ክም ህላ ትሸርሐ። ርኢስ ዊልያም ሩቶ እተ መጽእ ወቅት ናይ ዶሉ ርኢስ ተጀሜዕ ኢጋድ እግል ለአስተልም ክምቱ ለልትሃገው ዲብሎማሲይን ኬንያ፣ እብ ለትፈናተ አስባብ ዕድውየተ ምን ተጀሜዕ ድወል ኢጋድ ጅምድት ለዐለት ኤረትርያ፣ ለኢለአትፋህም ንቃጥ እንዴ ትሸነከ፣ እተ ተጀሜዕ እግል ትትሓበር ጅህድ ገብእ ክም ህለ አፍሀመው። ሐቆ ሰነት 1978 ሐርብ ሕዱድ ምስል አቶብየ፣ ኤረትርየ መሻረከተ ምስል ድወል ኢጋድ ሌጠ እንዴ ኢገብእ፣ ምስል እተሓድ አፍሪቅያመ ጅምድት ክም ዐለት ልትአመር። ሐዲስ ርኢስ ኬንያ፣ እት መንጠቀት ቀር አፍሪቅያ መዓወነት ሰላም ወዐማር እግል ለህሌ ጅህድ ወዴ ክም ህለ፣ ሰልፍ ስልጠት ዶል ጸብጠ፣ እግለ ቀደሙ እት ረአሰት ለዐለ ርኢስ ኡሁሩ ኬንያታ፣ ፍንጌ ሕኩመት ፌደራልየት አቶብያ ወጀብሀት ሸዕብየት ተሕሪር ትግራይ ወሲጥ እግል ልግበእ ክም የመመዩ ለልትፈቀድ ቱ። እብ ሰበብ ፈውደት ሐሽም ሸዕብየት፣ ኤረትርያ ምን ተጀሜዕ ድወል መንጠቀት ወዐለም እንዴ ትከረመት፣ በይነ እዝልት ክም ህሌት ልትአመር። እዳረት ፑንትላንድ ምን እዳረት ፈደራልየት ሕኩመት ሶማል እንዴ ፈግረት፣ ተአዳልዩ ለህሌት ደስቱር እንዴ ሳደቀት እስክ ተአተምም፣ ክም ሕር ደውለት እግል ትሻርክ ክምቱ ሐበረት። እሊ ተአዳልዩ ለህሌት ደስቱር ምን ተእሲር ወድቁጣት ሕኩመት መርከዝየት ሶማል እንዴ ፈግረት፣ እስክ ልዳሌ ክም ሕር ደውለት እንዴ ገብአት እግል ትሻርክ ክምቱ ሕኩመት ፑንትላንድ ረስሚ ሸርሐት። ሕኩመት ፑንትላንድ እተ አፍገረቱ ሸሬሕ፣ ለልዳሌ ለሀለ ደስቱር፣ ፑንትላንድ ምን ሕኩመት መርከዝየት ሶማል ጎማት ወተውጂህ እንዴ ኢትታኬ፣ ሽኡን ዳክል ናያ እግል ትምለክ ክምቱ ሕብርት ህሌት። ለሸሬሕ፣ ፑንትላንድ ምስል ሕኩመት መርከዝየት ሶማል ለዐለት እለ ዕላቀት ባትከት ክም ህሌት ለወዴሕ እት ገብእ፣ እሊ ፍንጌ እዳረት ፑንትላንድ ወሕኩመት መርከዝየት ሶማል፣ እብ ሰበብ ቅድየት እርድ ሶማል እት ለአኬ ገይስ ለዐለ መሻክል ዝያድ እግል ልኬለም ክምቱ ምተቅብለት ሸርሖ። ለድድ ሐረከት አሸባብ ብግስት ህሌት ሕኩመት ሶማል፣ እሊ ምን ፑንትላንድ ወሶማሊላንድ መጽእ ለሀላ ጠለባት እግል ትዋጅሁ መቅደረት ክም አለባቱ ለልትሀደግ። እዳረተ እንዴ አሰሰት እግል ታመት ሕርየት ትርከብ ጅህድ ወዴ ለህሌት ሶማሊላንድ፣ ዴሽ አሜሪካ እት አግዳም በሕራ ቃዒደት ዐስከርየት እግል ለአስስ ወመቃብል እሊ አሜሪካ ታመት ሕርየት እባ እግል ተዕተርፍ እላ፣ እተ ሐልፈት ሰነት ዐዙመት ቅድምት እተ ክም ዐለት ልትአመር። ተእሲር ወተወሴዕ ቻይና እት ምፍጋር ጸሓይ አግዳም በሐር አፍሪቅያ እንዴ አትመሳመሰት አሜሪካ፣ እት በሐር አሕመር ወሽማል አፍሪቅያ ምሒጥ ህንድ ሀለዮታ ተአደቅብ ክም ህሌት፣ ሶማሊላንድ እሊ እት ወግም እንዴ አቴት፣ እት መስለሐታ እግል ትበድሉ ክም ትጅህድ ልትሀደግ። እብ ውሕደት ሐቴ ሶማል ለተዕተርፍ አሜሪካ፣ እት ሶማል ልትርኤ ለዐላመ ፈሸል አምን ወዲሙቅራጥየት እቡ ሰእየት ባትከት ምንመ ዐለት፣ ሐዲስ ርኢስ ሶማል ሐሰን ሼክ መሕሙድ እት ረአሰት ሐቆለ መጽአ፣ ዕላቀታ ምስል ሶማል እንዴ አተረደት፣ ለእግል ልትፈንጠል ሐዝያ ለህላያ እግል ኢልትዐወታ ክም ትጅህድ ልትሀደግ ሀላ። ሕሳም መተንስየት ክርን ሰእዮብ እግል ዮም ዱሉይ ለአክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም 13 የናይር ሰነት 2023 ጅምዐት ቱ። እትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥናህ ማጽአምኩም ህሌና። አወላይ መውዱዕነ በርናምጅ መስኡል ምንቱ እት ገብእ፣ እስታዝ አለሚን አብኬር እብ ሰበት እቅትሳድ ሻብ እብራሂም በኺት አቡበከር ለከትበዩ መውዱዕ። ካልኣይ መውዱዕነ፣ ውላድነ አየ ህለው? እት ሐንቴ ለትብል አርእስ፣ መልሀይነ ዓድል ሳልሕ ምስል እዕላሚ ወመሐልል ስያሲ እስታዝ ዐሊ ህንዲ ለወደየ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ፣ እብ በርናምጅ መስኡል ምንቱ እግል ነንብት። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምንቱ። እትሊ ናይ ዮም በርናምጅ መስኡል ምንቱ እስታዝ አለሚን አብኬር ሰፍሐቱ ሰፍሐት ፌስቡክ እብ ሰበት እቅትጣፍ ሻብ እብራሂም በኺት አቡበከር ለከትበዩ መውዱዕ እግል ንቀድም እግልኩም ቱ። መታብዐትኩም እንሴ። ዲብ ሰፍሐት ሼክ ዑመር ከሚስ ንሹር ለዐለ ቪድዮ ዶል ረኤኮ ንየቼ ሰኒ ሐጭረት። ግረ እንደ አቅበልኮ ዝክርያት አቴኮ። ለአብያት ክነ ከደን አብስ እንደ ኢመስል፣ እብ ለትፈናተው ስካን ለትፈናተ ሉቃት፣ ደያናት፣ ወእትሊ ወቀት እሊ እግል ውሰፉ ለኢቀድር መናበረት እጅትማዕየት፣ አጀኒት ነኣይሽ አንስ ወተብዐት ዎሮት ክምስል ስነቱ ወግሙ፣ ምስል እንደ ልተለው ሸዋሬዕ ወሓፋት እንደ መልአው፣ ምን ሕግስ ደብር ኢተዐብር፣ አስክ ስከት ባቡር ወአስክ ምን ግረ ደንጎበ ሻሬዕ እግለ እብ ገበዩ ለልሐልፍ ሔልፋይ ገበይ፣ ገበይ ከሎ ነብረው። እሊ ዮም እንደ ዳብአ ድመን መስል ለሀለ አብያት፣ ለትፈናተ መዓኒ ቅሰስ ወሕካያት ለቡ፣ ብዙሕ አድጋማት ድብዱብ እቱ ሀላ። አቤ፣ ለትፈናተ ተእሪክ ወሕካያት፣ ፍቲ፣ ሕሽመት፣ ሕውትነት ወግውርነት፣ መናበረት ህያብ ወንሰእ ወመሳነደት አድሕድ፣ ሳልፊት እጅትማዕየት ጥዕመ ወመራራ፣ ፈረሕ ወከረህ። አቤ፣ እሊ አብያት ድቡእ እቱ ድፍንት ለህሌት ሐያት እጅትማዕየት። መቅጠዕ ናይለ ቪድዮ ዶል ረኤኮ፣ ለእንደ አቆራ ድፉን ለህለ ዝክርያት እቱ አቅበልኮ። ዝክርያት ናይላ ሰልፍ መጺጸት ለግቢእ፣ እት አስላፋት ትስዒናት። እሊ አብያት ድቡእ ዶል ረኤኮ፣ ሰኒ ወአማን እት በሐር ዝክርያት ሐምበስኮ። ሐቴ ላሊ ምን አሌላት ወርሕ ዲሰምበር ሰነት 1994፣ እተ ጽልመት ትክአኑን ለትቀጠፈ ሻብ ፋቀድኮ። ሻብ እብራሂም በኺት አቡበከር፣ ለስናቱ ወግሙ እብራሂም ብልን እት ልብሎ ልቁባም ለዐለው። እብራሂም እብ ሕሽመቱ ወአክላቁ መፈተይ፣ እብ አምሩ ወፍሀሙ ፍንቱይ መዋህብ ለዐለ እሉ፣ ምስተቅበሉ ለአንጸረ ሻብ ዐለ። ሻብ እብራሂም በኪት አቡበከር ብዘሕ መዋህብ ዐለ እሉ። ዲብ ሜዳን ኩረት እገር ከረን ኩረት እንዴ ልትልሄ፣ ዲብ ተዕሊም፣ እት ማዳት ዲን እስላም ልግበእ ወዲብ መዳርስ ሕኩመት ሰኒ ሻጥር ጣልብ ዐለ። እብላሁ ሰነውየት ክምሰል አትመመ፣ ዲብ መዐሀድ ተድሪስ አዲስ አበባ ተሓበረ። ዲብ መዐሀድ ተድሪስ እት ህለ፣ ሕማም ዋልዳዩ ክምሰል ሰምዐ እባሁ ዐዱ አቅበለ። ንኡሽ እት ህላቱ ህዬ እስታዝ እንዴ ገብአ፣ ዲብ ዓበዮት ወተርብየት ሐዉ እግል ልግበእ ለትቀሰበ። ሐቆ ወፋት ዋልዳዩ ዲብ ደነግብ ተማኒናት ዝያድ መስኡልየት ከሬት እቱ። መጥመጦር እሊ እድንያ እብ እንቅራረ እንዴ ገብአት እቱ፣ ስዱድ አስሉል ሐያት ሳደፈዩ። መናበረት ሰኒ ሰደደት። ህቱ ላኪን፣ እሉ ኩሉ መሳድድ ወመሓግዝ ሐያት እብ ሰብር ወኤማን ለሓልፍ ዐለ። ዲብ መዓህድ ዲን አልእስላም ናይ ከረን ማዳት አምሐራ፣ እንግሊዚ ወሕሳብ ለአደርስ ዐለ። ምስል ጠለበቱ ህዬ እብ አስሉብ ተዓምሉ ወገበይ አድረሶት ዲን እስላም ወማዳት አካዳምያት ዕላቀት ትርድት አሰሳ ወሰኒ መፈተይ ነብረ። እት ዕምር ዕሽሪናት ምንመ ዐለ፣ እብ ሰብሩ፣ ከህላቱ፣ ዐቅሉ ወፈሀሙ ለልትሐመድ ጠባይዕ ዐለ እሉ። እብ አቃርቡ፣ ጄራኑ ወሰብ አምሩ ልትሰአል። መናሰባት ፈረሕ ወከራህ ወመሓብር ዐፎ ወስሎሕ ዲቡ እንዴ ሐድራ፣ ሰኔት ሌጠ እግለ ከድም። ብዝሕ አዚም ለፈቴ ህግያሁ ሕድት ተሃጋ ምን ገብእ ብላስ ጥዒነ ለበልስ፣ እት ኩለ ለሓፈትነ ምን ዐቢ ወምን ንኡሽ፣ ምን አንስ ወምን ተብዐት፣ አምበል ፈታይ ወበዐል ሰኔት፣ አባይ ርእያም እሉ ይሕነ። ፌርሃይ ረቢ ቱ፣ ሐምስ ፈርዱ እት ምስጅድ ናይለ ሓፈት ልሰሎ ይዐለ። እት አስላፋት ትስዒናት ዲብ መክተብ ሙፍቲ እት አስመረ ወከረን እግል ልሽቄ ወናይብ ሙዲር መድረሰት አሰላም አልእብትዳእያ እግል ልግበእ ጠለባት ቀደመ ቱ። እሊ ኩሉ ላኪን ሰኒ እንዴ አንተብሀ ወፈከረ ልርእዩ ነብረ። እስታዝ እብራሂም፣ ምነ ሰልፍ ተጠዌ ኖሶም ወራታት መፎድየት እስትፍታእ ኤረትርያ ዲብ መዲነት ከረን ወደዋይሐ ለአንጀሐው ሸባባት ዐለ። እስታዝ እብራሂም፣ ኤረትርያ ግድም እኪተ ሐልፈት ለትብል ሰእየት ዐለት እሉ። አበ ሰላም ወመስኩበት ዐማር ወተቀድም ለአማደደተ ኤረትርያ ልስአላት ኢኮን፣ ሕክም ጃኢር ወፋስድ እት ውዩን ኢኮን። ወጠን ምስል ሐው ወሐዋቱ እብ ሰላም ለነብር እቱ እት ኢኮን፣ ሕክም ፍንጌ መርተፈዓት ወመንከፈዳት ዲብ ዐማር ወብንየት ተሕትየት ለለዓረ ወለፋርግ ልሰኢ ዐለ። ወጠን መዋጥን ምን ዐስከር ወቦሊስ ለኢፈሪህ ቱ። ወጠን መዋጥን እንዴ ኢፈሪህ ኩሉ ጠለባቱ ለቀድም ቱ። ወጠን ሕርየት፣ ዐዳለት፣ ዲሞቅራጥየት፣ መሳዋት፣ ዐፎ ወስሎሕ ለአማደደ ቱ። እብ ደስቱር ለልትመቃራሕ ልሰኢ ዐለ። እስታዝ እብራሂም በኪት፣ ኤረትርያ ተሐረረት ልብል ዐለ እት ኢኮን፣ ክእነ ካይናት ለተሐበክ እተ ሀለ ለመስል ይዐለ። ሐቴ አምዕልመ ምን ገብእ እንዴ ትቀጠፈ ምክራይቱ ትቀዌ፣ ወእት አግባብ ንዛም ዲክታቶር ዕምር ሸበቱ ቤሌ፣ ወሸዐብ ኤረትርያ ምስተቅበሉ እንዴ ጸልመተ፣ አጅያል አሰር አጅያል ፈኔ እንዴ ቤለ ሓስብ ኢኮን። አምዕል አምዕል ተአሸክት፣ ወሳምን ሳምን፣ ወርሕ ወርሕ ዲብ ልዳገን ወሰነት ሰነት፣ ወስክ እላ እስታዝ እብራሂም እንዴ ትቀጠፈ ምክራዩ ቅዊት ህሌት። ሐቆ ዝያድ 30 ሰነት፣ ሐው ሐዋቱ ሌለትለ እቅትጣፍ እግል ልትረስዕወ ምንመ ጀረበው፣ ኩሉ ረአሱ ምን ልቦም በደአ ቤት። ለናይ ዋልዳይተ ባይናተ። ሐልቼ ሰዐድያ እም እብራሂም፣ ኩሉ አንዋዕ ዝልም ወዐዛብ እንዴ ተሐመለት ወአስበረት፣ እት መቅጠና እግል ተአትባድዩ ምንመ ሐዜት፣ መቅጠና ቀዲሩ አበ። ምን እብራሂም ወልደ ትቀጠፈ እምበዐ እንዴ ትትሓወል፣ አርድ ጸብሐ ወመሰ፣ ወሖል አሰር ሖል ስኒን ዐሊ ትዳረከ። ሙእምነት እብ ቀደ ወቀደር ወሳብረት ሰበት ተ ላኪን፣ ሸክወተ እት ካልቅ አርድ ወሰመ ሓለፈተ። እም ዋልዳይተ እንደ ሀበት ኢትዳግም፣ ወሐት ወለት እም እንደ በኬት ኢትአዝም። ሐልቼ ሰዕድያ እም እብራሂም፣ ሐት ሐተ ዶል ነፍሰ እግል ትቃሽሽ ትግበእ ወሰእየት እንደ ወዴት፣ እግለ እንደ ትቀጠፈ ምክራይ ቁይት ልሌት ወልደ እብራሂም፣ ረቢ ጃምዑ እንደ ቴለት፣ ምን መሳሪፍ ናይለ ዓይለት እግል ሰርጎ ወመሀር ለገብእ እንደ ጀምዐት፣ ህዳዩ ትተምኔ ወስክ እለ እሰአየት ነብር ህሌት። አቤ፣ ኩሎም እሰር ሙዕተቀሊን ለኢለአንቤ ምን እምብል ወለለትሃጌነ ምን ንትሃጌ፣ እለ ህቶም እግሩሳም እበ ለህለው መራር ሕነ ለብዕዳም ክነ ናዮም እግል ነአግርስ እበ ክም ይእንቀድር አኪድ ቱ። ስድት፣ ዐዛብ ወመራር ከፎ ልክሁለን ህለው። ምጅተመዓት ኤረትርያ ህዬ እለ መሰአለት እለ ከፎ ልፍህመ? እት ደንጎበ፣ ዮም ሸዐብ ኤረትርያ ምነ መስከቡ እንደ ሐፍናቱ ገበይ ልጁእ ለትማጠ ወእት ገበይ ልጁእ እት እንቱ ክም ብሂመት ለትዘበ፣ እት አብሑል ለተውቀ ከድራር ዓሰ ለገብአ፣ አምዕሉ እንደ ተአኸረት እት ድወል ሸታት እት መንበረት ዐለዮ ነብር ለሀላ፣ ወዲብ ዳክል ለሀላ ህዬ፣ ምስል ክብድት መንበሮ መዔሸት አምዕልከ፣ እሊ ዲብ ኤረትርያ ሓክም ለሀለ ንዛም ጃኢር እቡ እንደ ልትዐዘብ፣ ክምሰል ዔቶች ከደን እንደ ልትቀጠፍ፣ ምክራዩ ዲብ ትትቀዌ፣ ወእሊ ኩሉ ጀራይም እት ረአስ ሸዐብ ኤረትርያ እንደ ጀሬ፣ ሰሮም ለዲብ ቁርበት ለነብሮ ምዋጥኒን፣ ጀራይም ናይለ እሊ ንዛም ጃኢር አስባብ እንደ ከልቀው እሉ፣ እት ለአትመሳምሶ ዶል ትርእዮም፣ እግል እሎም፣ እግል ንዛም ዲክታቶር ሕገ ወክባብ ገብአ ለህለው መዋጥኒን፣ ጀራይም፣ ዐዛብ፣ ዝልም፣ ተህሚሽ፣ ፈሳድ፣ ግድም ከፌ እምብሎም። አልአሚን አብኬር። ሓይሳም መተንስየት በርናምጅ መስኡል ምንቱ፣ እስታዝ አልአሚን አብኬር፣ ሰፍሐቱ ሰፍሐት ፌስቡክ፣ እብ ሰበት እቅትጣፍ ሻብ እብራሂም በኪት አቡበከር ለከትበዩ መውዱዕ ዲብለ ተማም ሀላ። ወእብሊ እግል ዮም ለዳለ በርናምጅ መስኡል ምንቱ እንዴ አትመምና፣ ንሳረሕ ምንኩም። ኤሪትሪያ፣ ኤሪትሪያ። ላኪ ከዱሬ፣ አፍያት ፈንተው ፍራስና። ህጃን ላኪ ከዱሬ፣ አፍያት ፈንተው ፍራስና። ህቶም እንዴ ዳፈነው እባ ቃስነት መርባትና። እንዴ ንሐሬ ወንከሬ ነስአክዩ ሰብቀትና። ኢሰዓትና ዲቦም አሸግር ሐቆ እግልኪ ረከብና። ታሪክ ዲመ ኢበዴ ሐድገው አስክ ውላድ ውላድና። ሻምኪ ቱ ሕዱድ ጸነት አልባብና። ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። ሸሂድ ፈንታ እድንያ ወነብር ሀላ ሐን ምድር። ሸሂድ ፈንታ እድንያ ወነብር ሀላ ሐን ምድር። ንጣት እሱ ውላዱ አስክ ለዐቤ ወሸንግል። ንብተክ ምን ገኖባትና እግሉ ነአልብስ ወነአድርር። መርባት ዐባይ አቅሰነ ወገቢል ሐደረ ሽፍር። ለታርፈት ህሌት ናይናተ እግል ንብኔ ወነዐምር። ሻምኪ ቱ ሕዱድ ጸነት አልባብና። ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። ላሊ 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 ላላላ፣ ላሊ ላሊ ላላላ፣ ላሊ ላላላ። ኤሪትሪያ፣ ኤሪትሪያ፣ ኤሪትሪያ። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ግባእቱ አርዌናኪ ምን ደምና። ንየትኪ ውላድ ቀሒት ዳፈና። ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። እባቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። እባቱ አርዌናኪ ምን ደምና፣ ከንየትኪ ውላድ ቀሒት ዳፈና። እባቱ አርዌናኪ ምን ደምና፣ ንየትኪ ሸባብ ቀሒት ዳፈና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። እባቱ አርዌናኪ ምን ደምና፣ ከንየትኪ ውላድ ኬረን ሰእዮብ። السلام عليكم ورحمة الله وبركاته. مرحبا بكم ሓይሳም መተንሴትና። ዮምመ ጋሻይ እንዴ ጸበጥነ ማጽአምኩም ህሌነ፣ ላኪን፣ ጠብዐን፣ ጋሻይ ጋሻይ ኢኮኒ፣ ሓድር በዐል መስከብ ቱ። ምን ራድዮ ሰእዮብ አስተብዴት እስክ እለ ሳዐት እለ እንዴ ትጠወዐ ምስልነ ምን ወቅቱ ለሀይበነ ህለ። ወዲባ ለሐዜናሁ ወቅት ለሐድረነ ወእባ ለሐዜናሁ መዋዲዕ ህዬ ለአትሃጅከነ፣ المحلل السياسي والإعلامي الأستاذ علي هندي። مرحبا بك أستاذنا علي هندي። መርሐባ ብኩም አስያም። እግልኩም ወእግል ሙስተምዒን፣ እግል ራድዮ ሰእዮብ ለታብዑ ወለራድዮ ሰእዮብ ለአተንስሉ ለሰምዑ፣ መርሐባ ብኩም። ሰናይ ሀኒት ደሐን ጀይኩም ወእግል ለአብጽሔነ ፍርሰት ከማኘ ወራድዮ ሰእዮብ፣ ሹክራን። መርሐባ ብከ ኡስታዝ ዐሊ፣ ወኩሉ ሰነ ወእንተ ጠይብ፣ ሰነት ጀዲደት፣ ሰነት በኪተት ሊደየ እግልነ። እግል ኩለነ እንሻአላህ። ተማም። ኡስታዝነ ዐሊ፣ ዮም ለንትናወሉ መውዱዕ፣ ምነ ሓለት ለዲበ ህሌነ ሸዐብነ ለሀለየ ምን የሀግ እንፍገር ኢኮኒ፣ ወተ ለሓለት እለ ናይ ሐርብ ዲብ ዳክል ኢትዮጵየ ለገብአት እርትርይን እብ ኢገበይ ለአተው ዲበ እግል ንትሃጌ ቱ። እሊ ሕነ ጠብዐን ዳእመን መውዱዕ ናይ ኢትዮጵየ ኢኮን ለከሰነ፣ ለሸዐብነ ለዲበ ሐርብ ለአተ ዲቡ ተ ለንትሃጌ ዳእመን ወዲቡ ተ ለነሀድግ ወዲቡ ተ ለንረክዝ፣ ለተርኪዝ ለናይነ ዲቡ ቱ። ጠብዐን ክመ ለተአምሮ ሕኩመት ፌደራልየት ናይ ኢትዮጵየ ሐርብ ሐቆ አወጀት ዲብ እቅሊም ትግራይ፣ ምስል ብላ ምን ኤረትርያ ጄሽ ተሐረከ፣ ዲብ ኢሕዱዱ ወዲብ ኢዐዱ ሐርብ ዲቡ ምስል መጦር ሕኩመት ፌደራልየት እንደ ገብአ ሓረበ። እሊ ጄሽ እሊ ጠብዐን እምበል ተፍዊድ ናይ በርለማን ለሐልፋ ቱ፣ እብ እሻረት ፈቀጥ እብ እሻረት ናይ እስያስ ወእምበል ዕልም ናይ ሸዐብነ። ምን እሊ ለልአኬ ህዬ ኖሱ ጄሽ ሙነዘም ኢኮኒ፣ ጄሽ ምን አግቡይ ለሻተፈዉ፣ ምን ግረህ ለነስአ፣ እንደ ሳፍር ምን ገበይ ለረፍዐዉ፣ ምን ዱካን ለነስአዉ፣ ምን አካን ገህወት ለነስአዉ፣ ጄሽ አካኑ፣ ያኒ፣ ምን ቱ ለሕያይ ምኖም ህለ ወምን ቱ ለማይት ምኖም ህለ አስክ አዜ እሙር ኢኮኒ። ጠይብ፣ አዜ ሕነ ዲብ እለ ሐርብ እለ፣ እትለ ሐርብ እለ እግል ንትሃጌ ቱ። እስኪ ክን እብለ ሓለት እለ ለአተዮም እስያስ እምበል ገበይ እንከፎ እግል ለአስእሎም ቀድር መስለከ? ያኒ፣ እክል ማይታም ብነ፣ እክል ክነ፣ ያኒ፣ ብዙሕ ጅኑድ ሀለው ዲብ ዳክል ኢትዮጵየ ለበደው። እበ ገበይ እለ እግል፣ ያኒ፣ እግል ለአስእሎም ቀድር መስለከ? ዐለ ሐሰብ፣ ያኒ፣ ለመዕርፈትከ እበ ወድዕ ለሀለ ሓልየን። ትፈደል። ህቱ አወለን፣ ያኒ፣ ለአይ ሕኩመት ሐርብ ዶል ተአቴ አው ሐርብ ዶል ተዐልን፣ ምገበይ ሀለ፣ አግቡይ ሀለ። ለሕኩማት ለአክተልፍ ሀለው ሕኩማት እምበል ኢገበዩ ወበርለማን ለኢዋፈቀቱ፣ ዳም ለኢትጋመቱ፣ ለአትዮ ሐርብ ሀለ። እሊመ ለአዳም ከጠዋቱ ለህሊቡ፣ ምስሉ ለመጽእ፣ ምስሉ እግሉ ለተሌ አሰሩ ለገይስ ተርቲባት ሀለ። ወሀሌት ሕኩማት ዲብ በርለማን እንደ አቅበለት፣ ለእሕትራም እግለ ሸዐብ ልትሀብ ወናል ጅብ አው ትትጋመድ ቱ ምስለ ሕኩመት ለወዛረት እንደ ገአት፣ ዲብ ሐርብ እንደ አቴት፣ ሐቆሃ ተርቲብ እግል ልግበእ። ለአኑ አይ ሐርብ ቀደሜሃ ተርቲብ ሀላ፣ ወለ ሐርብ እንደ ትመሼ ተርቲብ ሀላ፣ ወለ ሐርብ ሐቆለ ተንተሄ አየ፣ ያኒ ለአዳም ለራትዕ ልግበእ ወለ ለክሰር፣ ያኒ ለመርባት ኢለቅስን ወኢለቅስን እሊ እንደ ሐድጋ ላዝም ለተርቲባት ሀላ እግለ ሸዐብ ለከስስ። እሊ ሸዐብ ለአዳም ለሕኩማት አወለን እለ ዐድ እለ ለአዳም ለስቀት ዲብለ ሕኩመት ልትጽናሕ ከጄሽ። ለአኑ ለጄሽ ዲብለ ሕኩመቱ ስቀት ሰአነ ምን ገብእ፣ እለ ዐድ ጽላል እለ ኩሉ ተሐምል ሀሌት ሐቆ እለ ግነይ ትቀድርኒ ክትሕሚና፣ ተሕተ እንደ ገአና፣ ሕማየት ኢንረክብኒ እሊ ጄሽ ሕና ሕኩመት እሊ ጄሽ ዳእመን ለጄሽ ስላሕ እንደ ረፍዐ ወቀት ለሓርብ ለእስትራቲጅየት ለረስም ለስያስይን ቱ። ለዐስከሪ ለጁንዲ መካነት ብጠር፣ እትለ መካነት ብጠር ቆት ለልብሎ በጥር። መን ቱ ብጠር ለልብሎ ለስያስይን ለእስትራቲጅየት ለረስሙ። ወለስያስይን እስትራቲጅየት ለረስሙ አወለን ለዝሩፍ ናለ ዐድ እንደራው፣ ሀል ዝሩፍ ማድየ፣ ዝሩፍ ስያስየ፣ እንደ ረአው፣ እለ ሐርብ ተትካርጅ፣ ዘመን ተትበእሰና፣ ያኒ ምስል ዓለም፣ እሊ ድወል ዑዝማ መሻክል ትወዴ እግልና፣ ምስል ድወል እቅሊምየ፣ እሊ ኩሉ ዲብ ሕሳብ ለለአቴ ለስያሲ ቱ። ወምኑ ሐር እስትራቲጂ እንዴ ፈግረ እግለ ጁንዲ ልብሉ መንጠቀት እለ ወቀት ለትበጽሕ ምነ ኢትትሐረክ ልብል። ለጁንዲ ዘበግ። ቃኑንየን እዜ ዲብ ቃኑን ዓለሚ ጁንዲ ኢልትሓከም ወለ ለጋምን ገብእ። ለስያሲ ቀራር ለነስአ ህቱ ቱ። ምን ለሐርብ ምን ተንተስር ወለዐድ ተሕቂቅ ምን ልብል ተሐቅቅ፣ ምን ለተማሲል ለገብእ እግሉ ወለ ለሸዋርዕ እቡ ለልሰሜ ለስያሲ ቱ ቀራር ለነስአ። ወለዐድ ምን ትከስር በርዱ ለልትሐሜ ለስያሲ ቱ። ወለጄሽ እሊ እንዴ ጌሰ ጀራይምመ ምን ወዴ ለዲብ መሕከመት ለቀርብ ለስያሲ ለቀራር ለነስአ። እሊ ኩሉ አዜ ለሕኩመት ኤረትርየ እሊ ኩሉ ገበይ፣ እሊ፣ ሀል እብ ገበይ ወዴቶ ለሐርብ ወዴቶ ንቅድር ንብል፣ ገበይ ለይዐለ እግሉ ሐርብ፣ አምበል ንዛም ለገአ ሐርብ። አወለን ለበርለማን ወለትጋምዮት እሊ ምን በድሪ ለሐደገ ሺ ምን አያም ሐርብ 98 ለዴናት ሐርብ ዲሽ መጅሙዐት 15 ለትበሀሉ ለውዘራእ ቀትለ ቤለው ሚ ሐስለ ንትሓሰብ፣ ሚ ሐስለ እስከ ንርኤ፣ ሚ ቱ ለአክጠአ ለሐስለ ዲብ ለሐርብ ባድሚ፣ ለሬናሆም ቱ ዲብ ስጁን አተው። ነሃየ ዲብ ኤረትርየ ለሐስለ ሚ ቱ፣ ዐመልየ ስያስየ ልትበህለ ለደበያዐት። አዳም እንደ ትጋመ ልትሳሐብ ተ፣ ትመሼ፣ ዐለ አቀል ዲክታቶርያ ጸንሕ፣ አዳም ልትበአስ፣ አዳም ልበጽሕ መርሐለት፣ ዲብ መርሐለት ለተፈቅ፣ ዲብ ሓጃት ለተፈቅ፣ ሓጀት ላኪን ለዐመልየት መዋሰለት ተ። እብ ኤረትርየ እሊ ሸይ እንተሃ። የለቡነ ዐመልየት መዋሰለት የለቡነ። ኦሮ ነፈር ቱ ገሳ ወለቀራር ቱ ነስአ። ዲብ እሊመ ሐርብ አዜ ህቱ ነስአ። እበት እሊ አዜ እለ፣ አወለን ለጋምዮት እንደ ሐለፍነ ለሐርብ ለአታበለ ገበይ፣ አይወ፣ ለሐርብ አዜ፣ ሐርብ ሕኩመት ኢትዮጵያ ሳበ ምስል ትግራይት። ረስምየን እሊቱ ለሐርብ። ሕኩመት ኢትዮጵያ ተሓሉፍ እንደ ወዴት፣ አስለሐት ምን ቱርክየ አምጽኤት፣ ምን ኢማራት አምጽኤት፣ ሕኩመት ተ፣ ከምን ሐቅ አስለሐት ምን አይ መካን ገ ትዛቤ። ለቅያደት ለጄሽ፣ መፍሩድ ቅያደታት፣ አይ ደውለ ጄሽ እንደ ለአከት፣ እግል ኢትዮጵያ ምን ተሓርብ ምን ሐቃቱ። እሊ ቀራራት ፍንጌለ ድወል ለጀሬቱ። አዜ ዲብ የመን ሐርብ ሀሌት። ተሓሉፍ ዓስፈት አልሐዝም እግል ልትበሀል፣ ስዑድየ ህዳተ እግል ተሓሉፍ ጻብጠት ድወል ብዕድ ባክ ስዑድየ እንደ ገአው ሓረበው። አስለሐት ለበ፣ ጄሽ ለሀበ፣ እስክ ፈጥረት ሙዐየነት ማለት። ቃኑንየን አዜ አይ ደርበት ሐሰት ምን ገብእ፣ ዓለም ጥርዓኑ ዲብ ስዑድያ ቱ። ዐለት ትወዱ ሌኩም አው ሰሕ ትወዱ ሌኩም። እብለ ሐርብ ገይም ለሰአነ ጄሽ ቱ ለልትሐረክ ለዐለ። ተሐዜ መፍሩድ ጄሽ ኤሪትሪያ ቅያደት ጄሽ ናይ ኢትዮጵያ እንደ ገአት ለተደይሮ መዓርክ ቃኑንየ ተሕተ እንደ ገአ፣ ኢዘ ካን ለሕኩመት አነ ሓርብ ህሌኩ ትብል ህሌት መሳልሕ ሸዐብ ኤሪትሪያ ግድብ እለ ሐርብ እሊ ትግራይ እሊ ቅወቶም ግድብ ለሸውከት ግድ ትትሰበር ለቅወቶም ግድ ተንተሄ መስለሐትና ቱ ለልብል እስትራቲጂን ከእስትራቲጂየ ሲያሲየ ከሬ ምን ገብእ ለሕኩመት እሊመ ለመጃል እንደ ፈትሐ ለሸዐብ ግል ልትጋመ እብ ሰሐፊይን ግል ልትነሐዎም ጀራይድ ትከትብ ለረአይ ለአዳም ለረአዩ አብለ አግቡይ ሀለ ረአይ አዳም ለልትአመሩ ቡ። እሊ ዐዳወት ምስል ትግራይ ብና ወለ መዕረከት ንእቴቱ ጣይመን እምበል ዐመልየ ሲያሲየ ለአቴካሁ ሸይ እንታ፣ ሐር ለሐርብ ወቀትለት ተንተሄ ለተርቲባት ለትወድዮ እብ ዐመልየ ሲያሲየ ለገብእ። እንተ ኖስከ ምን በድሪ ሌበገስካቡ ዐመልየ ሲያሲየ፣ ሌበገስካቡ ሽቁና ሲያሰት እንደ ምጽኤከ ሐቆሃ፣ ነዓው የጀማዐ አነ ወእንቱም ንትፋሀም ገ ትበል ዐለ አሳስ ትፋሀም። እለ ዐድ፣ አስለ ክልኤ ጄሽ ልትሓረብ፣ አዳም አስራመ ምን ጸንሕ እብ ጥሩቅ ቀሊል ደውልየ፣ ጥሩቅ ሰሊብ አልአሕመር ሀላ፣ ተፋሁማት ሀለ፣ ጁንዲ ናይ ዐድ ይትቀተልኒ፣ አሲርመ ምን ገብእ እንደ ጸንሐ ድብለ እሊሁ፣ ምኑ ሐቆሃ ተርቲባት ለጋ፣ ድብለ ተርቲባት እብለ ገብአ፣ እብለ አግቡይ ናለ እትፋቅያት ደውልየ ለገብእ፣ እቡ ለቀብል፣ ድብለ ለዐለየ፣ ድብለ ዐዱ ለቀብል ማለት። ላኪን እሊ ለሐርብ እለ አስክ አዜ ለንዛም እግል አጅንደቱ ልካሰ ወሐርብ ሀለ ግነ ረስምየን ኢቤላን። ተሕተ ልቅያደት፣ ቅያደት ጄሽ እሊ መን ቀይዶ ለመን ቱ ለደይሮ ለኢትበሀላን። አዜ ሕኩመት ኢትዮጵያ ምስል ትግራይ እትፋቅ ወደው ተጋሩ አየን ልግበእ ለንሃየት ለእንተሀው እባ ፊ ዐመልየት ሲያስየት ህሌት ፍንጌሆም ትገይስ ህሌት እሎም ክልኤ። እብለ ዐመልየት ሲያስየት ለተርቲብ ገብእ ዐለ። እሊ ዐወት እንደ ቤልካ ዘንተ ሰርነ ዲብ ትግራይ ወአስባብና ለሐርብ ለብጽሐተነ እላተ ጠይብ ኮይሰ ዘ ትግራይ በዐድ ለሐርብ ለሐስለን ደገሰ ወዝህቶም ለተርቲባቶም። ለተርቲብ ለካልኣይ ጄሽ ኤረትረ ከፎ ልግበእ ቱ ለልብል፣ እብ ሚ ወጅህ ልግበእ ቱ ወሚ ጠሪቀት ልግበእ ቱ። እሹዋተ ለቃኑን፣ እሹቱ ለቃኑን፣ አዘ እንደ ምጸቦ ለሓስም፣ አዘ ምን ሸዕብ ኢትዮጵያ ምን ልብሕነ፣ የለብና እንዲ ጄሽ ኤረትሪ ሰዋእን ካን አስረ ምን ገብኡ ወለ ለሞቱ ምን ገብኡ ነስለኩም ምን ልብሉ፣ ቃኑን፣ እብ ቃኑን ደውሊ ነፈር ኢቀድር ንጸብጦ። ለአኑ እብ ቃኑን፣ ከምሰል ለቤኮ ለገብእ እበ ለጥሩቅ ለተበዐተ ለሕኩመተ ደቡ ለበልጸሕ ቱ። ያኒ እብ ለለአግቡይ ዐመልየ ሲያስየ፣ ለሲያሲ ለረስሙ እስትራቲጅየት ለዐስከርይን ዲብ አርድ እግል ለነፍዞ ኢተሐረከውኒ። ለዐስከርይን ለእስትራቲጅየት ናል፣ ያኒ ናል ኦሮ ነፈር እገለ ጌሰው እሊ ነፈር ሲያስየን ለመስኡልየቱ እግል ልትሐመል ኢሐዜ ላኒ። ለመስኡልየቱ ሲያስየ ምን ልትሐመል ለጄሽ እሊ የመቴ ተርቲብ ገብእ እግሉ አየ ክምሰል ሀለ። ወብላ እብለ ሱኣል ካልኣይ አነ ነይግስ ጀካ። جميل. طبعا نحن، أيوة، تفضل. تفضل. لا، لا، أتمنى أن أنا أجابت كل، يعني، بزح أيوة، نعم، نعم، جميل، جميل. أيوة، هذا، احنا، ንቅጠት ዘከርከ፣ ያኒ፣ ይምክን አህምየት ለበ፣ ናይ ሰቀት ሀል ሸዐብነ፣ ያኒ፣ ይምክን ዲበ ሕኩመት፣ ያኒ፣ ሰቀት ቡ፣ ያኒ፣ ጠብዐን ሕኩመት፣ ክምሰል ሕሩብ እንደ ተአቴ፣ ያኒ፣ ጠብዐን እብ ተፍዊድ እግል ልግበእ፣ መአሰሳት ዐስከርየ ከማን እብ ድራሰት ናይ መአሰሳት ዐስከርየ እግል ልግበእ፣ ብእሉ ኩሉ ለዘከርካሁ፣ እንሰር አዜ መን ቱ እግል ልትሓከም ለወጅቡ? እለ ካርሰት እለ፣ ያኒ፣ ናይ እለ ሐርብ ለሳደፈተነ ካርሰት ዲብ ሸዐብ ኤረትርየ ለሳደፈት፣ ዲብነ ለሳደፈት። ፊ ነፍሰ ልወቅት፣ ጠብዐን አስእለ መፍቱሐ ተ። እንሰር መዓረደት ህለ ዲብ ካርጅ ናይ ኤረትርየ፣ መዓረደት፣ ካርጅ ናይ ኤረትርየ። አዳም፣ ሰቀተ ዲብ እለ መዓረደት ዐለት። ገሴ እስያስ እግል ሊቦሉ፣ ለአኑ ምስሉ ለህለው ገሴ ኢሊቡሉኒ፣ ያኒ እግል ሊቦሉ ኢቀድሮኒ ወኢልቡሉኒ ከማን፣ ያኒ አጅንደቱ ቱ ለእግሉ ለልወዱ እሎም። ገሴ ለልቡሉ። ምን እሎም፣ ያኒ ምግል ሊበል ዐለት እግሎም ሙፍተረድ፣ ያኒ እብ ተቅይም ናይከ ዲብ እለ ካርጅ ለህሌት መዓረደት ወእንተ ርኤካም ወታብዐናሆም፣ ያኒ ምክን ከፎ ኩፉላም ክምሰል ዐለው ወጋልብየት ምኖም ኑኸብ ዐለው ወሲያሲይን ዐለው፣ እግል እስያስ ለደዐመው ዲብ እለ ሐርብ እለ። ጠይብ፣ እንከፎ እግል ንሓክም ምን ቀድር ፈጅር፣ ክነ፣ ያኒ ደዓም ለዐለ እግሉ ምን ካርጅ። ህቱ ለመዓረደት፣ ለልአሰፍ ሸዲድ፣ ያኒ፣ ለጠሪቀት ለተዓርድ እባ፣ ለጠሪቀት ለተርቲብ ናይ መዓረደት ለገብእ እታ፣ ብዙሕ፣ ለአግቡይ ነፍሱ፣ ለጠሪቀት ለተርቲበ ለትወዴ እቡ፣ ለዐመልየ ሲያስየተ ከፎ ጅዙእ ምነ እግል ትግበእ እግል ልበል፣ ዲበ ብዙሕ፣ እለ ሐስላ። ያኒ፣ ሱእ ፈህምቱ እግል ትበሎመ ኢትቀድርኒ፣ ላኪን፣ ያኒ፣ ለምሽክለት ሚ ቱ፣ ለእግለ ሕኩመት እላ አወለን እንታ ለአሳስ ናለ ሕኩመት ለበናቡ አዳም ዲቡ ቱ ለልትሃጌ፣ አይ መዓየ ዐመልየ ሲያስየት ዲብለ አሳስ ትገይሽ። አይ ሐርብ ምስል ትግራይ ትግበእ፣ ምስል ሶዳንመ ምን ልትሓረብ፣ ምስል ጅቡቲ ወቀት ለልትሓረብ፣ ለአሳስ አዳም ዲቡ ልትሃጌ ደአም ኢኮን፣ ለአሳስ ከጠእ እንደ ሀላ፣ ሕኩመት ዲክታቶርየት እንደ ሀሌት፣ ለው ትገይሽ ሐርብ ወለው ምን ለጀሀት ለትሓረበት ምስለ፣ እለ ጀሀት ምሽክለት በ ምስል ሸዐብ ኤረትርየ ምን ትገብእ፣ እዘን ለተፍዊድ ለሸዐብ፣ ለመዓረደ ሲያስየ ለተፍዊድ አምበል ገበዩ ወአምበል በርለማን ወአምበል ተርቲብ ወአምበል ዐመል ወአምበል፣ ያኒ፣ ተፍዊድ ምለ በርለማን ዴረክበትኒ ሕኩመት፣ ምስል ፈታይ ወምስል አባይ እግል ትትሓረብ ከምሰል የለባኒ ቱ ለተርቲብ ለገብእ። እንተ እሊ አባይናቱ እንተ እግል ትትሓረቦ ሐቅ ብካ፣ ሐቅ ብናካ ሌና። ጠይብ፣ እዘን እንተ ህቱመ ሐርብ ካልኣይት ምን ልትሓረብ፣ ዲብለ አሳስ ቱ ለልትሃጌ ደአም አዳም፣ ዲብለ ምስል መን ሓረበ ኢኮኒ። ለምሽክለት ሚ ቱ? ለሕኩመት ኤረትርያ እሊ ሸዐብ ኤረትርያ ምስል ሸዐብ ትግራይ ዐዳወት ቡ ቤለት። እዘ ለዐዳወት ለአዳም ዲብ እትጀህ ዲብ ሕኩመት ኤረትርያ ከበተየ ከምሰል ዐዳወት አውመ ነፍሱ እብለ አቅነዐዩ። ለተርቲብ ናይለ ሕኩመት ከፎ ተ፣ እለ ሕኩመት ምስል ዐዱ እግል ትትሓረብ፣ አው ምስል ፈታይ አው ምስል ሐንተ ሙሽክለት ለበን፣ አው ምስል ጃራመ ብዕድ እግል ትትሓረብ፣ እሊ ገበይ እሊ ተፍዊድ ሀብናሀ ምን ገብእ፣ አምበል ገበይ እግል ትትሓረብ፣ አየ ለብጽሐናቱ ለልብል ሱኣል ዲቡ ኢጌሳኒ ለመዐለ። ለሙዓረደት እለ ምስል ትግራይ ሰበት ሙሽክለት ሀሌት፣ እለ ሙሽክለት እለ ሕኩመት ኤረትርያ፣ እሊ ሸዐብ ኤረትርያ ምስል ሸዐብ ትግራይ ሙሽክለት ዐዳወት ቡ ቤለት። አዜ ለአዳም አይ ሕኩመት አዜ እንተ ሰዳም ሕሴን ዲብ ዕራቅ፣ ሺዐ ወሱነ ዲብ ዕራቅ ዲብ ታሪክ መሻክል ብዙሕ ቡ። 1400 ሰነ ለወደ መሻክል ሀለ። ላኪን በዕድ አልዕራቅይን ወቀት ለግስ ሰዳም ዐለ አሳስ እሊ ተፍዊድ ሀበዎ፣ ጌሰ መዕረከት አልቃድስየ ቤለው። ቃድስየ ለሰይድና ዑመር፣ ሙስሊሚን አያም ሰይድና ዑመር ለፍሩስ ለሓረበው እባ፣ ግለ ወቀት ለሀበዎ፣ ሰዳም ለተፍዊድ እግል ኢራን ለሓረብ እቡ ለነስአ፣ ወለዐመልየት ስያስየት እብሊ ሰበብ ለነስአየ፣ ወእሊ ኩሉ ለክረባበ ጌሰ ክዌት አታ። ወምን ሐዲስ ጌሰ ኩሉ እትፋቅያት ለቤለዎት አምሪካን ዴ ወቅዖኒ፣ ወአስባብ እንደ ለመጽእ እለ ዐዱ ዲብ እለ ምሽክለት ከረየ። አስክ ማ ለርኤናሀ ቱ ዕራቅያት ለአዳም ኢዱ ለሐቅ ኢልትጀዛእኒ። አዳም እንተ እሊ ንዛም እሊ ምሽክለት ሸዐብ ኤረትርያ ምስል ትግራይ ህሌት ኮይስ፣ አግቡየ በ፣ እብ አግቡየ ልትግባእ። በርለማን ልግባእ ወበርለማን ንትሕለሎ እለ መስአለት እሊ። ተፍዊድ ልጽናሕ ቱ። ሐቆለ ተፍዊድ ወዴነ ቱ ሐቆሃ ንትሓሰብ። ላኪን አዳም አነ ሰበት እሊ ዛልም እንደ ሀላ ወእምበል አግቡይ እሊ ኩሉ አዳም እንተ ሚቱ ለአዳም ለዐለ ቃኑን ለሰብር ሼእ ተስሪሕ ሀብካሁ ምን ገብእ፣ በዕድ ክደ ቃኑንመ ብዕድ እግል ልስበር ተስሪሕ ሀብካሁ ማለት። አይወ። እላተ ለምሽከለት። አዜ ሕነ ለዐመልየ ስያስየ እሎም ለለዕተምዱ ዲበ ለሀለው፣ ዐመልየ ስያስየ ጠብዐን ለእልና ለሑጀት ለአሳስየ ወጠንየ፣ ምን አጅል ወጠን። ጠይብ ኮይስ፣ እንተ ለአጅል ወጠን እብ አግቡዩ ልግበእ። እሊ በርለማን ኤረትርየ እንደ መጽአ፣ ደውለት ሙአሰሳት እንደ ገአት፣ በርለማን ለባ፣ ቀዳእ ለባ እንደ ገአት፣ እሊ ቀዳእ እንደ ጌሰ ምን ልብል ፍዕለን እለ ሕኩመት እለ እሊ ሐርብ ከዲር ባ፣ ሙምክን አዳም ወተፈቀ ምስሉ። ላኪን ሕነ ሕኩመት እላ ከምሰል ርወሎ ስጁን መሳጂን አምበል ሙሓከማት ቀትል ሀለ ስጁን። አስወእ ስጁን ዲብ ኤረትርየ ሸዕብየተ ርዮለ ዲብ እሊ ንዛም። ሙሓሚ ሚ መዕነቱ ዲብ ቃኑን ኤረትርየ ኢተአመኒ። ወለንዛም ኖሱ፣ ወለረኢሰ ንዛም ኖሱ እብ ቴሌቪዝዮን ልብል ሕነ፣ ቀትለ እብ ዳዊት ኢሳቅ ሰአለዎ ለሰሐፊ ከሚሳል ቴሌቪዝዮን ስዌድ። እሕነ ቤላ፣ ለው ጠመት መሕከመት ማ ጸብሐው ትጠብጥነ። ለአነ ቢረ መሕከመት ኢነአመኒ ጠሪቀትና አነ ቤላ። ፈእንተ እሊ ንዛም እሊ ከምነ፣ ያኒ ለመርሐለት ጸብጽሑ ለሀለ ዲብ ተሰሩፋቱ እብ ቃኑን ለየአምኒ። ከፎቱ እንተ ፈጅር ጠይብ እሊ ንዛም እሊ ብሑጀት ሐርቡ ምስል ትግራይ ዲብ ቃኑን ትብለሱ፣ ፎ ትብለሱ ቱ ዲብ ቃኑን። ቃኑን ኢትበልሶኒ፣ ለአኑ እንተ ኦልሬዲ መጃል ሀብካሁ እግለ ቃኑን ኖሱ እግል ልስበሮ። ሑጀት ሀብካሁ ለቃኑን እግል ልስበር ብእስመ ልወጠንየ። ጠይብ፣ ኦኬ፣ አዘልቱ ጠይብ፣ እሎም ዲብ ስጁን ለሀለው እመት ጠይብ፣ እሎም ወጠንይን ኢኮኒኒ፣ እሊ ንዛም እሊ ዲብ ስኒን እብ ዐዱ እብ ሽማግሌ ለዐላ፣ አዳም ለልትጋሜ እቡ ለዐላ፣ መጃል አዳም ለሙጅተማዕ ለአስሩ ለዐለ ምስል እንግድ ሕዱ እብ ሰላም እግል ሊዒሽ ለሐድገዩ ለዐለ እሉ ኩሉ በደ አዜ። ናም። ወለ ለሰብመ ሽማግሌታት፣ ሽማግሌ ወቀትላ፣ ዲብ ቀዳየ ክላፍ ወቀትለ ግሌተው አንበተው ስጁን ለአስበሐው ቶም፣ ነሃየ አዜ ዛቱ ለዐድ ከምስል ሽማግሌ ከምስል ኢለባኒ እንደ ገአት ለእንርእየ ሀሌና ዐዳ። ሰሐፊይን ለብታኒ እንደ ጌሰው ሰሐፊ እብለ ዐድ እንደ ጌሰ ተሕሊል እንደ ወደ፣ እብ እሊ ሚቱ ገብእ ዐለ? እለ ሀል ህለ ሕኩመት፣ እለ ሀል እለ ሐርብ እለ ገነት ትኻረጀኒ ኢትኻረጀናኒ? እሹቱ ለአውለ? ትግራይ እንደ፣ ኢትዮጵያ እንደ ጌሰ ትግራይ ንትሓረብ ወለ ለመሻክልነ ለሕነ ልውሓቆሃ ንርእዮ ለልብል? ጠይብ ኮይስ፣ አዳም ለልብል ሀለ ቀድየት እኑ ፍዕለን ሕነ ረአይከ ብከ ምሽከት ኢኮን ልበል አዳም አነ ረአይ ሀለ ግሌ እሊ ረአይነና ምስ ትግራይ እግል ንትሓረብ ብነ ሰላም እግል ንርከብ። ጠይብ ለብዕድመ ረአይ ሀቦ አሊሁ እግል ልበል። መጅሙዐት 15 ለቤለዎ እኑ፣ ሐርብ ባድመ ሕኩመት ኤረትርያ ተሽዐለተ፣ ሰበት ለድስቱር እንዴ ተጠበቀ። ጠይብ፣ አዘ እንተ ጠብ እሊ ሕኩመት ዲብ ሕኩመት ለዐለው ሰብ ኢመጽእ ለሳጀነው፣ ለአኑ ሸከከው፣ ለአኑ ቤለው፣ ፍዕለን ለሐርብ እለ፣ ለረኢሰ ንዛም ለአቅነጸያታ፣ ኩርሲሁ እግል ልጽናሕ ስኒን እግል ልክለእ ዲቡ ዲብለ ሱልጣን። ወለሬናሃ ተ ለሑጀት ሐቆሃ ለስተክድሜ እብ ሰበብ እለ ሐርብ እንደ ቤላ፣ ለዐድ ኩሉ ለቃፈለ፣ አይ ተንምየት ኢገአትኒ፣ ላ አግቡይ ሰለሓ፣ ላ መዋኒ ኢሸቃ፣ ሐበት ኢሸቃን ወኩሉ ብሰበብ እኑ ሐርብ ሀሌት ግነ ለልብል። ነሃይ አዳም ዲክታቶሪይን ዲብ ዓለም ሕሩብ እንደ ከልቀው ለሸዐብ ምን እግል ልሕከሙ ለወድዎ ብዙሕ ዲክታቶሪይን ለሉ ሰዳም ከማኛ ሐንተ ዎሮ ምኖም ቱ። ሰበት እሊ፣ ዲብ እሊ መጃል ጠይብ ሰበት ብከን ጠይብ ወዘዳም ለሙዓረደት ቤት ምን ገብእ ሕነ ምስል ሕኩመት እት ነብጠር ዲብ እሊ ሐርብ። ጠይብ ለብዕድ ለካልኣይመ መጃል ሀቡ ጠይብ እንተ ሐቁ ዲቆ እለ ኩለ አሕዛብ፣ እለ አሕዛብ ዲሞቅራጥየት ለትብል ለዐለት ተ፣ ዲሞቅራጥየት ነሕከመ ለቤለ ለዐለት ተ። ጠይብ እንተ ለዲሞቅራጥየት እለ ከፎ ማለት፣ ያኒ ወቀት በትትከለዕ ዐና፣ ወቀት በትትመሰክ እባ፣ እብ ለሐዜካህ ወቀት ልትወዴ፣ እሊ ተ ለምሽከለት። ለአዝመት ለሀሌት ሚ ቱ፣ ለአዝመት እኑ ለዐመልየ ሲያስየ ሚ ተ ብዘብጥ፣ ከፎ ቱ ለዐድ እብ ዐመልየ ሲያስየ ነመሽየ ለልብል ፍክር አስክ አዜ ሀላን። ዐመልየ ዐስከርየ ሰውረት ተ፣ ወምኑ ዲብ ዐመልየ ዐስከርየ ተዕ ጄሽ መጽእ። ዲብ ምግብ ለገብእ ዐመልየ ሲያስየ ምን አሕዛብ ወበርለማን ወንዛም እሊ ምን አዘመን ጥልያን ለልትበነዕ ሙጅተመዕ እንግሊዝ ለስተለመው ሐቆሃ አያም ሀይለስላሴ ወኢትዮጵየ ዋሰላ። እሊ ለሙጅተመዕ እሊ ለበና መሓክም ለዐለ እግሉ፣ ንዛም ለዐለ ኩሉ አዜ ይሀላኒ። ከምሰል ለዐድ ከምሰል አዜ ምን ሰመ ለከሬት አው ምን ዐድ ለበቅለት ኢትገብእ ዐድ የለቡኒ ዲብ ዓለም ተዋስሉ ዲበ። እሊ ኩሉ መዋሰላት ለዐለ አያ፣ እሊ ኩሉ ተዋሱል ለዐለ አየ በዳ። እሊ ንዛም እሊ ሸዐብ እሊ ኩለ መርሐለት ለብጽሐዩ ዲብለ መሓክም ለዐለ እሊ ኩሉ ንዛም ለዐለ አየ ብጽሔነ፣ አየ ጌሰ ለበለ አዳም ለሱኣል እሎም ሲያሲይን ለእጃበቱ ረክበው ዐለው። ሚ ቱ እንታ፣ ዲብ ዓለም ኩሉ፣ ያኒ ድወል ከቲረ ምስል ጄራነ መሻክል በ። ወልዐመልየ ሲያሲየ እብ ውፋቅ እንደ ገሴነ ልትበህል ሸይ ኢለቡኒ ዲብ ዓለም። ዳኢመን ተሐዲ ቱ ወዳኢመን ኪላፍ ቱ ወዳኢመን ላዝም ትሽቄ ብከ ሰበት ለጃርከ መሳልሑ፣ መሳልሕከ እግል ተአምር ወጃርከ መሳልሑ እግል ለአምር። እንደ ሰክበው ለሸቅዎ ሸይ ለቡኒ። አዜ ሱዳን ወመስር እሊ ኩሉ ስኒን ርእየት ህሌናቱ። ዐረብ ሙስሊሚን ላኪን ለመሻክሎም። ኢትዮጵያ ነፍሳ አቢስ አምሐራ ወትግርኛ፣ ትግራይ፣ ክልኤቶም አግለብየቶም ምን ኦርቶዶክስ መሲሕይን ቶም ወሳሚይን ቶም፣ ወለ ሐዋሊሆም ለሀለ እግሎም ይመስልኒ ሙስሊሚን ወኩሽይን ኦሮሞ ገሌ። ላኪን ብረግም ምን ዛሊክ ክላፋት ምን ክላፍ ዲብ ክላፍ እንዴ ሐልፉ ጌሰው። ለክላፍ ሱነት አልሐያት ደሩሪ። ለአዳም ለአሳስ ዲብ ዱንየ ክላፍ ሐር ለበኒ አደም መጽእ ሸቂ እሊ ክላፋት ከፎ እንደ አሆደዩ፣ ከፎ መሳልሑ እንደ ረአ፣ መሳልሕ ብዕድ አዛኒ ከፎ ነብር። ኦሮባ ስኒን ቦም ልትሓረቡ። አስክ አዜ ምን ርእዮ ለነ ዲብ ዩክሬን ሐርብ ለሐስል ሀላ፣ ከፎ ለኦሮባ ክለ እግል ልካፍል ላቱ። አልየሚንይን ዲብ ኢጣልየ ዲብ ሱልጣት ማጽአመ፣ አልየሚን ዲብ ስዊድን ሱልጣት ማጽአመ፣ መርሐለት ሐዳስ ታቴሉ። ለአዳም በስ ለዐመልየ ሲያስየ ለውጁደ እሊቱ፣ ክላፍ አዳም ክላፋቱ እግል። አይ ደውለት፣ አይ ሓጀት መሳልሕ ብዲበ እዳረት ለስተሐት። ክል ዐድ ሐንቲ ዐድ አቡ ኡም ለወልድዎ ውላድ ሰላደ ሀለ ፍንጌሁ ምን ገብእ ሐቆ ይትሓሰባኒ፣ ዲብ ውርስ ሙምክን ለትሕዶም ቃትሉ ዐዳዋት ናስኒን ላቱ። ሰበት እሊ ለአዳም እሊታት መሻክል እሊ ለዐመልየ ሲያስየ ለቀድር ለወዴ ህቱቱ ለእጃባት ለረክብ። እነመ ለእጃባት አሰህለ ምን ቅሩብ ለትትከሬባ ብእስም ወጠንየት ወግለ ምስልነ ንዛም በጠርኮ፣ ጠይብ እንተ ሐር ከፎ ትሕለሎቱ ለመውዱዕ እሊ። ጠይብ ረአሰ ንዛም እሊ አበ ርኢናሁ እሊ ኩሉ ስኒን እሕትራም የለቡኒ እግል አይ ቅወ ሲያስየ ኤረትርየ። ጠይብ ከፎ ለአሕተርማቶ ዘግለ ቅወ ሲያስየ እንደ መጽአት ሐቆ እንተ ገሰ ምስለው መጃል እንደ ሀበየ እግል ትሽቄ። ኢዛ ካን ህተ አሳሰን መጃል ሀበቶ ቃኑን እግል ልስበር ወለዐመልየ ሲያስየ እግል ልስበር ወእግል ልትጃወዝ ወየድኩል ሐርብ። ለሐርብ እላ ተርቲባተ ሲያስየ እግለ ለሹሀዳእ ለቀተለው ወእግለ ለመስጁኒን ለበሌንመ ለተርቲቦም እበ ለገብኢቱ ከፈ ለምጽአት። ምኔት ምጽአቱ እንተ ኦልሬዲ ጣለብከ አባኒ ፊል አሳስ። ወለአሰፍ በርሮ እግሉ ዐለው፣ ንኸብ ብዙሓም ሙሰቀፊን ወሲያሲይን ዲብለ ካርጅ፣ ግለ ሐርብ እስያስ እግል ነፍሱ እንዴ በርር ህቶም በርሮ እግሉ ዐለው፣ ክመ ሙታብዐትና ተ፣ አባይከ ዲብ ደርባት እስትባቅየ እግል ቲዴ ብከ እንዴ ቤለው በርሮ እግል ዐለው። ደ ሸይ ያኒ ምን አልሙእስፍ ቱ። ያኒ ሀመት ናይ ሸዐብ አለቦም ወለ ቅሱር ቱ ምነ ዲበ ሲያሰት ዲበ፣ ያኒ ማዕረፈቶም ቀድየት ኤሪትርያ ያኒ ቅሱር ቱ። ወለ እግል ሚ ቱ ለበርሮ እግል ዐለው፣ ያኒ ለአስባብ እንተ ሻርሑ ለከበር ዱካም ወስክ እግልነ። ወለ ለአዳም፣ ያኒ ኢዛ ካን አስባብ ሲያስየ ቦም ዋድሐ፣ ኦሮ ሙምክን ልትናቀሽ፣ ያኒ፣ ላኪን ድብላ ለአስባቦም አስባብ፣ አይ አስባብ ሲያስየ ኢጠርሐውኒ። ለምሽክለት ሚቱ ለህግያሆም ህቶም ግል ተያር ሙዐየን ወጅህዉ ዐለው፣ ወህወ ተያር፣ ያኒ፣ ለሰምዐና ለልብል፣ እኑ እሊ ሕኩመት ሰኔት ህሌት፣ አው እሊ ሐርብ ለሕኩመት ለተአትያ ህሌት ሰኔት ህሌት፣ ፊ ነሃየ እሕነ ለዐዳወት ብና ምስል ትግራይ ለልብል፣ ለዐዳወት ህቶም ቀብለዋ፣ እኑ ዐዳወት ህሌት ምስል ትግራይ። ለምሽክለት ሚቱ አይ ሲያሲ ለሕሳባት ሲያቅ፣ ሕሳባቱ ዲብ ሲያቅ ካምል እግል ልክረዩ ቡ። ኢዘን ህቱ ነፍሰ ለተያራት ሲያስየ ሃዲ እሊ ካነት እሊ ሐርብ ባድሜ ሐስም ይዐለ ግላኒ፣ ሀል ሲያስ ብሰበብ ሕኩመት፣ ብሰበብ ትግራይ ለቀንጸታ ወለ ብሰበብ ረአሰ ንዛም ናይ ኤርትርያ ለአንበተተ ለሐርብ ለልብል እትፋቅ አሳሰን ኢበጽሓን። ወከቲር ምን ሙዓረደት ምስል ትግራይ፣ ምስል ሕኩመት ኢትዮጵያ ሸቄ። ምን ቅሩብ ልግባእ ምን ርሑቅ ዐላ ተፋሁማት ዐላ። ጠይብ፣ አዜ እንተ ወለው ኢንበል ንሕነ እትፋቅ ኢሐስላን እኑ፣ ያኒ 100% ሕኩመት ኢትዮጵያ ኢኮኒ ለሐርብ ለአንበተቶ ለብል ሕሉል ኢበጽሐ፣ ሐል ነሃኢ ኢበጽሐት ቱኒ ለአዳም እሊ መውዱዕ እሊ አው ለመውዱዕ ኢሐስመዩኒ። ጣለማ እኑ ለመውዱዕ ኢሐስመዩኒ፣ ጠይብ፣ ለዐዳወት እለ አዜ መብንየ ዐለ አሳስ እኑ ንዛም ኤርትርያ ለቤለዮ ህያቱ። እዘ መዕናቱ ኩሎም እሎም ለውዘራእ ዲብ ኤርትርያ ለሳጀነው እግሎም ለቀድየቶም አው ለህየ ለቤለዎ፣ ያኒ ክዙብ ቱ፣ ዐለ አሳስ ክዙብ በሀላ። ክዙብ ምን ገብጠት ግም መሓክም ኢቀርበውኒ፣ ወዲብ መሓክም እንደ ቀርበው ለዳም ህየ ምኖም ሰምዐው፣ ምን ብዕዱ ሰምዐ ዘይሆም ዘይ ሕኩመት ዲብ ዓለም ለህሌት። አዜ አብይ አሕመድ ዲብ ሱልጠት ወቀት ለመጸ ዲብ ኢትዮጵያ፣ ለአኑ ለመጃል ሲያሰት ዲብ ኢትዮጵያ ለህሌት መጃል ሰበት ሀበቶት። ሕዝብ ሲያሲ ላ፣ ሕዝብ ሲያሲ ጠውር ዐለ ህቱ ወድ 10 ሰነት፣ 5 ሰነት ገብእ ወቀት ለትግራይ ኢትዮጵያ ተ። ላኪን እንደ ልደረጅ በጽሐየ ለመርሐለት። ለሲያሲይን ከለ ግንቦት ሰባት ልግባእ፣ ገለ ልግባእ፣ አምሐራ፣ እብ አሽካል ሙክተሊፈ እንደ አቱ ስጅን እንደ ፈግሩ፣ ከያን ሲያሲ ዐለ እግሎም፣ ወዐመልየ ሲያሲየ ዐለት፣ ምስለ ሸዕቦም ተዋሱል ዐለ እግሎም። ለሸዐብ ለዐድ ድብለ ኢትዮጵያ ሓለ እጅትማዕየ ሲያሲየ ማሽየ ዐለት። ለአምሐራ ፍክር ዐለ እግሎም ናሎም፣ ለኦሮሞ ፍክሮም ከወኑ። እሊ ፍክር ህቱቱ እንደ ማጻፍ ነሃየ አክለኩም ትግራይ ፍገሩ ምን ሱልጠት አዜ፣ ነፈር ብዕድ ልምጸእ ቤሎም አብይ አምጸ። ተፈቀው ምስል ብዕድ እስሙ ሸይ ታኒ ቱ፣ ላኪን አምጸዎም። ዐመልየ ሲያሲየ እግል አብይ አሕመድ ነምጽእ። ጠይብ ኮይስ፣ ሕነ ኩለ ለሐድዮ ለአዳም ዐመልየ ሲያሲየ ሙማስለ ከምሰልሀ ትመስል ዲብ ኤርትርያ ወለሸዐብ ልሕከም ወፊ ነሃየ ለሐረካት ለሐራክ ሲያሲ ከርስ ለሀላ አዳም ምኑ ለስተፊድ አቡቱ ለስተፊድ አዳም ለሐራክ ሲያሲ፣ ያኒ አዳም ዐስከሪመ ወለ ሰውረትመ እግል ትቅነጽ ላዝም ፊ ለአወል ሐራክ ሲያሲ ጸንሕ። ለሐራክ ሲያሲ ሐቆሃ ይተርጅሙ ኢለ ዋቅዕ ሙዐየን ወቡ ልትፈሀም። እንተ ለአዳም እሊ ለበርር ለሀላ፣ ጠይብ ግሚ ሌሽ ለብዕድ ግሚ ተሐርሞ ሌከ እንተ ምን ሐቅ እኑ ይጉል እኑ ዐመል ሐቄ ሀቡኒ እነነ ዲብ ለዐድ እግል አቴ፣ ያኒ ለናዬ እግል በል፣ ለናሌ እግል ልከፍ፣ ለሕጀቼ እግል አቅርብ ለልብል መጃል ሀቦ፣ መዳም እንተ ወጠንየት ትትሰረፈ ሌከ። ጀሚል። አዘ እንሰር ሌት ለምሽክለት፣ ያኒ እነክ ተሕረም አልአኸር ሕቁቅ ወላ ኢትዮጵያ እሊ ሰበት ኢሐርመትኒ፣ ሕራክ ሲያሲ፣ ሐረከ ሲያሲየ ለትበሀል ወዴት። ጀሚል ኡስታዝ አልህንዲ፣ አወላይ ክፋል ዲብለ እግል ንከልስ ቱ እትሊ በርናምጅነ፣ አስእለ መሽሩዓተ ወመፍቱሐ ከማን ዐለ ጡል እግል ንስአላቱ ወዐለ ጡል ሸዐብነ እግል ልስአል ምናቱ። ሐይሰ መተንሴትነ አወላይ ክፋል ምስል እስታዝ ዐሊ ህንዲ እንወዴ ለህሌነ ሙቃበለት ዲብለ ለከልስ፣ እት ካልኣይ ክፋል እስክ ንትርኤ ወደሐንኩም ወሰላመትኩም። ሐይሰ መተንሴትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። እት መሃም መንጠቀት ርኩዝ ክም ሀለ ለልትሀደግ ሐዲስ ርኢስ ኬንያ ዊልያም ሩቶ፣ ኤረትርያ እት ተጀሜዕ መንጠቀት በህለት ድወል ኢጋድ እግል ትትሓበር ወጅምድት ለህሌት ዕድውየተ እግል ተአቅብላ ጅህድ ወዴ ክም ህላ ትሸርሐ። ርኢስ ዊልያም ሩቶ እተ መጽእ ወቅት ናይ ዶሉ ርኢስ ተጀሜዕ ኢጋድ እግል ለአስተልም ክምቱ ለልትሃገው ዲብሎማሲይን ኬንያ፣ እብ ለትፈናተ አስባብ ዕድውየተ ምን ተጀሜዕ ድወል ኢጋድ ጅምድት ለዐለት ኤረትርያ፣ ለኢለአትፋህም ንቃጥ እንዴ ትሸነከ፣ እተ ተጀሜዕ እግል ትትሓበር ጅህድ ገብእ ክም ህለ አፍሀመው። ሐቆ ሰነት 1978 ሐርብ ሕዱድ ምስል አቶብየ፣ ኤረትርየ መሻረከተ ምስል ድወል ኢጋድ ሌጠ እንዴ ኢገብእ፣ ምስል እተሓድ አፍሪቅያመ ጅምድት ክም ዐለት ልትአመር። ሐዲስ ርኢስ ኬንያ፣ እት መንጠቀት ቀር አፍሪቅያ መዓወነት ሰላም ወዐማር እግል ለህሌ ጅህድ ወዴ ክም ህለ፣ ሰልፍ ስልጠት ዶል ጸብጠ፣ እግለ ቀደሙ እት ረአሰት ለዐለ ርኢስ ኡሁሩ ኬንያታ፣ ፍንጌ ሕኩመት ፌደራልየት አቶብያ ወጀብሀት ሸዕብየት ተሕሪር ትግራይ ወሲጥ እግል ልግበእ ክም የመመዩ ለልትፈቀድ ቱ። እብ ሰበብ ፈውደት ሐሽም ሸዕብየት፣ ኤረትርያ ምን ተጀሜዕ ድወል መንጠቀት ወዐለም እንዴ ትከረመት፣ በይነ እዝልት ክም ህሌት ልትአመር። እዳረት ፑንትላንድ ምን እዳረት ፈደራልየት ሕኩመት ሶማል እንዴ ፈግረት፣ ተአዳልዩ ለህሌት ደስቱር እንዴ ሳደቀት እስክ ተአተምም፣ ክም ሕር ደውለት እግል ትሻርክ ክምቱ ሐበረት። እሊ ተአዳልዩ ለህሌት ደስቱር ምን ተእሲር ወድቁጣት ሕኩመት መርከዝየት ሶማል እንዴ ፈግረት፣ አስክ ልዳሌ ክም ሕር ደውለት እንዴ ገብአት እግል ትሻርክ ክምቱ ሕኩመት ፑንትላንድ ረስሚ ሸርሐት። ሕኩመት ፑንትላንድ እተ አፍገረቱ ሸሬሕ፣ ለልዳሌ ለሀለ ደስቱር፣ ፑንትላንድ ምን ሕኩመት መርከዝየት ሶማል ጎማት ወተውጂህ እንዴ ኢትታኬ፣ ሽኡን ዳክል ናያ እግል ትምለክ ክምቱ ሕብርት ህሌት። ለሸሬሕ፣ ፑንትላንድ ምስል ሕኩመት መርከዝየት ሶማል ለዐለት እለ ዕላቀት ባትከት ክም ህሌት ለወዴሕ እት ገብእ፣ እሊ ፍንጌ እዳረት ፑንትላንድ ወሕኩመት መርከዝየት ሶማል፣ እብ ሰበብ ቅድየት እርድ ሶማል እት ለአኬ ገይስ ለዐለ መሻክል ዝያድ እግል ልኬለም ክምቱ ምተቅብለት ሸርሖ። ለድድ ሐረከት አሸባብ ብግስት ህሌት ሕኩመት ሶማል፣ እሊ ምን ፑንትላንድ ወሶማሊላንድ መጽእ ለሀላ ጠለባት እግል ትዋጅሁ መቅደረት ክም አለባቱ ለልትሀደግ። እዳረተ እንዴ አሰሰት እግል ታመት ሕርየት ትርከብ ጅህድ ወዴ ለህሌት ሶማሊላንድ፣ ዴሽ አሜሪካ እት አግዳም በሕራ ቃዒደት ዐስከርየት እግል ለአስስ ወመቃብል እሊ አሜሪካ ታመት ሕርየት እባ እግል ተዕተርፍ እለ፣ እተ ሐልፈት ሰነት ዐዙመት ቅድምት እተ ክም ዐለት ልትአመር። ተእሲር ወተወሴዕ ቻይና እት ምፍጋር ጸሓይ አግዳም በሐር አፍሪቅያ እንዴ አትመሳመሰት አሜሪካ፣ እት በሐር አሕመር ወሽማል አፍሪቅያ ምሒጥ ህንድ ህለዮታ ተአደቅብ ክም ህሌት፣ ሶማሊላንድ እሊ እት ወግም እንዴ አቴት፣ እት መስለሐታ እግል ትበድሉ ክም ትጅህድ ልትሀደግ። እብ ውሕደት ሐቴ ሶማል ለተዕተርፍ አሜሪካ፣ እት ሶማል ልትርኤ ለዐለ ፈሸል አምን ወዲሙቅራጥየት እቡ ሰእየት ባትከት ምንመ ዐለት፣ ሐዲስ ርኢስ ሶማል ሐሰን ሼክ መሕሙድ እት ረአሰት ሐቆ ለመጽአ፣ ዕላቀታ ምስል ሶማል እንዴ አተረደት፣ ለእግል ልትፈንጠል ሐዝያ ለህላያ እግል ኢልትዐወታ ክም ትጅህድ ልትሀደግ ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።